ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ሔለል ኖቨምበር ሰነት 2023 ዱሉይ ለሀለ አክባር ልቀድም እግልኩም አድም ሳለም ሐሪሽ። ከክመ ልሙድ አርእስ አክባር። እት ዐዲ ኳላ ዛሂረት አንበጣ ዕጨይ ሐን መራቀበት ተአቴ። ፖሊስ ትራፊክ አቅሊም ዐንሰበ ሰብ መካይን እብ ንዛም እግል ሊጊሶ ወብቆት እግል ለአንቅሶ ትላከ። ዐዲ ቀይሕ እግል ፈዳብያም ደረሰ መአንብታይት ምግባይት ወካልአይት ደረጀት ጀዋይዝ ተህየበ። እስራኤል ዲብ ቀዘ ትወድዩ ለህሌት ህጁማት መደንይን ለአስተሀደፈ ክምሰልቱ መጅልስ ቅራን አትዐገበ። ፓክስታን በረ ምን ቃኑን ላቶም ላጅኢን ትዳገን። ህንድ ዲብ ወሳይቅ ብሕተ መዋጥኒነ ህጁማት ሳይበር ጀረ። ምን አርእስ አክባር ዲብ ተፋሲሉ። እት ምዴርየት ዐዲ ኳላ ምን ዮም 19 ኦክቶበር እንደ አንበተ ዲብ አርበዕ እዳረት ደዋይሕ ላትረአ አንበጣ ዕጨይ እብ ጅህድ ወመዓወነት መክተብ መካትብ ሐርስ እዳራት ወሸዐብ ሐን መራቀበት ክምሰል አተ ተሐበረ። እት መክተብ ሐርስ ለምዴርየት በዐል መቅደረት መዳፍዐት ብቅል አሰይድ ተክለ ሃይማኖት ተወልደመድህን እግል ኤሪና እተ ለሀበየ ሐብሬ፣ ለአንበጣ ዲብ እዳራት ደዋይሕ እንዳ ገርጊስ፣ ፍቅያ ጭቅምጤ፣ ዳዕሮ ኩንዓት ወማይ ንሁግ እት ሐንቴ እት ሐድ 75 ሄክታር ዕጨይ ክምሰል ዐሽለ እንደ ሐበረ፣ ለለአትሐዘ መዳሊት ሰበት ገብአ አስማም እንደ ትረሽረሸ ዲቡ ክምሰል ትቃተለ አፍሀመ። ሸዐብ ለባካት ሐብሬ ሻፍገት ምን ቀዳሞም ሰበት ሀበው ዲብ መራቀበት ናይለ ባልዒን ዶር ውቁል ክምሰል ዐለ እግለ ለሐበረ አሰይድ ተክለ ሃይማኖት፣ አዜመ ሐረስቶት ዲብ አርዶም ወድዋሮም መታብዐት እግል ሊደው ትፋነዮም። ፖሊስ ትራፊክ አቅሊም ዐንሰበ፣ ሰዋጌን መካይን ቃኑን ትራፊክ እንደ ሐሸመው ዲብ አንቀሶት ብቆት ዶሮም እግል ልቀድሞ፣ ዲብ ዮም 31 ኦክቶበር ዲብ መዲነት ከረን እተ ነዘመየ መሓደረት ላከ። ተፋሲል እሊ ከበር ምን ሓምድ አቡበከር እግል ልትቀደም እግልኩም ቱ። ቦሊስ ትራፊክ እቅሊም ዐንሰበ፣ ሰዋጌን መካይን ቃኑን ትራፊክ እንደ ሐሸመው፣ ዲብ አንቀሶት ብቆት ዶሮም እግል ልቀድሞ፣ ዲብ ዮም 31 ኦክቶበር ዲብ መዲነት ከረን እተ ነዘመየ ሙሓደረት ላከ። ቃእድ ቦሊስ እቅሊም ዐንሰበ ኮሎኔል ልብሱ ተስፈምካኤል፣ መካይን ለጀሬ ብቆት ዲብ አዳም ወማል ለሰብበ መደረት ዲብ እቅትሳድ ወጠን ለተአጀርዩ መሻክል እቅትሳድ ቀሊል ክም ኢኮን እንደ ሐበረ፣ ሰዋጌን ፋዝዓም ወድጉጋም እግል ልግብኦ አትፋቀደ። ግምጩይ ወጨቢብ አግቡይ ሰበብ ብቆት ገብአ ህለ። ምናተ ሰዋጌን እብ ሰብር ወእንትባህ ሐቆ ለጌሰው፣ ሸፋገቶም ምን ለዐቅሎ ወአውለውያት ምን ለሀይቦ ዲብ አቅለሎት እብ ሀመለ ለትመጽእ ብቆት ዶር ክም ቦም ሸርሐ። ኪደት ቃኑን እብ ኩሉ ደረጃቱ መስኡልየት ለለረፍዕ ቱ ለቤለ ቦሊስ ትራፊክ ሜጀር መሓሪ ክዳነ እብ ጀህቱ፣ ሰዋጌን ዲብ ቃኑን ትራፊክ ለለርወ ሀመሌ አረይ ብቆት ሰበት ወድዮም፣ ርሖም ወሙጅተመዖም ምን ብቆት ወመሻክል እግል ለአድሕኖ ምስል ቦሊስ ትራፊክ እግል ልሽቀው ፋና። ዲብ ናይ ሰልፍ ስዕ ወርሕ ናይ እለ ሰነት 266 ብቆት መካይን ክም ጀረ ለሐበረ ሜጀር መሓሪ፣ እሊ ምስል ሰነት 2022 ዲብ ልትርኤ ናይ 5 ምእታይት ወሱክ ክም አርአ፣ እብ ሰበቡ ህዬ ሞት ሰማን ነፈር ወዲብ ማል ከሳር 10 ሚልዮን ናቅፋ ክም ጀሬት እንደ ሸርሐ፣ ብቆት መካይን እግል ትንቀስ ፈዛዐት ኩሉ መትነፈዓይ እግል ትዕበ ክም ወጅብ አፍሀመ። መሻርከት ዲበ ሀበዉ አራእ አሳናይ ለለትሐዝዩ አግቡይ ሕስር እግል ልትሀየቡ፣ ፈሀም ቃኑን ትራፊክ ዲብ ሙጅተማዕ እግል ሊዚድ፣ አትፋዝዖት ወሙሓደራት እግል ልግበእ፣ ዲብ አግቡይ ለገብእ ምን ቃኑን በረ ላቱ ወራት ተጃረት እግል ልትከረዕ፣ እተ ክምሰሌሁመ ሓፍላት ለበጥር እቱ አካናት እሙር እግል ልግበእ ወታቤላት እግል ልግበእ እቱ አራእ ቀደመው። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ ዲብ ምዴርየት ዐዲ ቀዬሕ፣ ዲብ ሰነት ድራሰት 2022 2023 ምን መአንብታይት አስክ ካልአይት ደረጀት ንቃጥ ሰኒ እግል ለአምጸው ደረሰ፣ ዲብ ዮም 26 ኦክቶበር ጃኢዘት ቀሐይቶ ተሀየበት። እለ ጃኢዘት ለነስአው ምን 25 መድረሰት ለመጸው ደረሰ ዲብ ገብኦ፣ ለትወቀለ ንቃጥ ለሰጀለው ክምሰልቶም መስኡል ተዕሊም እተ ምዴርየት መምህር በየነ ተስፋይ ሸርሐ። ሀደፍ ጃኢዘት ቆሓይቶ ዲብ ደረሰ መጃገረት እግል ተህሌ ወዌርሰት ወጠን እግል ልፍረው ክምሰልቱ እንደ አብርሃ፣ ለጃኢዘት ምነ ረክበው ደረሰ ለ24 ዲብ እምትሓን ሸሃደት ካልአይት ደረጀት በህለት ማትሪክ ምን 3 አስክ 4 ንቅጠት ለአምጸው ክምሰልቶም ሐበረ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ እሊ እግል ሰልፍ ኢነት ለገብአ አትናያት ደረሰ ፈዳብያም እግል ልትዐወት ሸቃለ ሕኩመት ወሰብ ማል መዲነት ዐዲ ቀይሕ ለቀደመው ዶር እንደ ሐመደ፣ ለጃኢዘት አተላላይ እግል ለሀለ እግለ እዳረት ምዴርየት መጦሮም ክምሰልተ አከደ። ወቀሎት ዕልብ መትበረዐት ደም ሰብ ምራድ ዲብ መንገፎ አርወሐት ለሀለ እግሉ ዶር ቀሊል ሰበት ኢኮን፣ ክምሰል ለመድ እግል ልስበቅ ክምሰል ወጅቡ ዲብ እስብዳልየት መርጀዕየት አቅሊም ግብለት በዐል መቅደረት ሕክምና አጀኒት ዶክቶር ሳምሶን አባይ ሸርሐ። ወጠንያይ መሕበር መትበረዐት ደም ሰብ ምራድ ኖስ አቅሊም ግብለት ምን ዮም 26 አስክ 31 ኦክቶበር ዲብ ምዴርያት ሰንዐፌ ወእምነ ሐይሊ አፍርዐት እግል ለአስስ፣ ዲብ ምዴርያት ዐዲ ቀይሕ ፈሀም እግል ለዓቤ ዲበ ትነዘመ መናሰባት ዶክቶር ሳምሶም፣ መትነፍዐት ወአሀምየት ደም ወመትበረዕ እብ ምራድ ኖስ ለከስስ ሸሬሕ ቀደመ። መትበረዐት ደም ሰብ ምራድ ለኢትደለው ፍራስ ቶም ለቤለ ዶክቶር ሳምሶም፣ ደም ምስል ዐቦት ቴክኖሎጂ ዐለምነ እግል ልትሰነዕ ለቀድር ክምሰልቱ ዲብ ለሐብር፣ እብለ ለአቀብል ደም ለኢተቀብል አርወሐት እግል ለአንግፎ መትነፈዕ ደም እብ ምራድ ምህም ክምሰልቱ ሸርሐ። ርኢስ መሕበር መትበረዐት ደም ሰብ ምራድ ፈርዕ አቅሊም ግብለት አሰይድ አብርሃም ዮሐንስ ዲብ ቀበት 10 ሰነት 8591 ዐሺነት ደም ክምሰል ተሀየበ እንደ ሐበረ፣ መትበረዕ ደም ዲብ ደረሰ ወሸቃለ ሕኩመት ሌጠ ሕዱድ ሰበት ዐለ፣ ዲብ ሒን ከረም ለልትርኤ መሐገዝ ደም እግል ልትሀወን፣ ዲብ ሸዐብ እግል ልትከሬ እግል ልትከደም እንቡት ክምሰል ሀለ አብርሃ። መሕበር መትበረዐት ደም ሰብ ምራድ ፈረዕ አቅሊም ግብለት ዲብ ምዴርያት መንደፈራ፣ ደቀምሐሬ፣ ዐዲ ቀይሕ፣ ዐዲ ኮላ ወድባርዋ ሸቀ ክምሰል ጸንሐ ልትአመር። ኮንፈደራልየት ሸቃለ ኤረትርያ መጃላት ሕሳብ፣ እዳረት ወሜርሒት፣ ዕሉም ሴክሪታርያት ወቴክኖሎጂ ኮምፒተር ለአድረሰቶም ሸቃለ አድሐረት። ዓሻ ዑስማን ዝያድ ተፋሲል ናይሊ ከበር እግል ትቀድምናቱ። እታ ምስል መአሰሰት ስማብ እባ ገብአት መዓወነት ለአትሀየበ ናይ ሰለስ ወሬሕ ተእሂል ምን አርበዕ መአሰሰት ለአመጸው 184 ሸቃላይ ሻረከው። እት ኮንፈደራልየት ሸቃላ መስኡል ተእሂል ወጠወሮት መቅደረት አዳም አሰይድ ሙሉጌታ ፍስሐጽዮን እተ ቀደመያ ከሊመት፣ ኮንፈደራልየት ሸቃላ ኤረትርያ ሸቃላ ምህነት ወበቃዓት እግል ልጠውሮ ሐድ ቅድረተ ሸቀ ክም ጸንሐት እንደ ሐበራ፣ ለደርሰው ዲብ አካን ሽቅሎም መሻረከቶም እግል ለዓቡ ትፋና። እት ውዛረት ዐመል ወመንገፎ እጅትማዕየት ሙዲር ቅስም ሽቅል አሰይድ ወልደየሱስ ኤሊሳ እብ ጀሀቱ፣ ናይለ መጽእ ወክድ ሽቅል ተሐድያት ወአብካት እቡ መጽእ ክም ሀላ እንደ ሐበራ፣ ተእሂል እግል ሸቃላ ለተሐድያት ዲብ መንፈዐት እግል ልበድሎ ለለአቃድር ሕርያን ክምሰልቱ ሸርሐ። ሃይበት ሽቅል አህምየት ናይለ ተእሂል እንደ ፈህመው፣ እግል ሸቃላ ዲብ ዐግሎ ተዕሊም መነጠው ሐምደ ክምሰል ወጅቦም ለሸርሐ ሙዲር መአሰሰት ስማፕ ፕሮፌሰር ተስፋይ ሀይለ፣ ለደርሰው ምስለ ደርሰው እንደ አትመጣወረው ዲብ ሽቅሎም ለሰዴ ረአይ ክምሰል ሀበዎም አብርሃ። ናይብ ርኢስ ኮንፈደራልየት ሸቃለ ኤረትርያ አሰይድ ክብረአብ ኪዳኔ ዲበ ቀደመያ ልእከት፣ ለተእሂል አተላላይ ናይላ ኮንፈደራልየት ሸቃላ ዲብ መርከዝ ተእሂል ሸቃላ ባጽዕ ተህይቡ ለጸንሐት ክምሰልቱ እንደ ሐበራ፣ ለትመጽእ ሰነት ለመርከዝ መድረሰት ቦርዲን እግል ልግባእ ሰበት ቱ፣ ዲብ ኩለ አቃሊም ለህለው ሸቃላ መትነፈዐት እግል ልግብኦ ልትከደም ክምሰል ሀላ ሐበራ። ዲብ ክለን እዳራት ደዋይሕ ምዴርየት አፍዐበት፣ ምን ዮም 1 እስክ ዮም 30 ኦክቶበር እበ ገብአት ኬዋ ለልትሐመድ ወራታት ሕፍዘት ማይ ወትርበት ክምሰል ትሸቀ ትሸርሐ። ለኬዋ ሽቅየት ወአትሳናይ አክረት፣ አሽራም፣ አሽርዐት ወዐግምት ክምሰልሁመ፣ ቀፊር አግቡይ ክምሰል ከምክም ለሽቅል ታብዕ ለሀላ በዐል መቅደረት ዐማር ብቅል ሻብ ዐብደርሕማን ያዕቆብ ሐበረ። እምበል እሊመ፣ ዲብ ናሮ እንስ እግል ሽቅየት ዐግም ለገብእ ሐድ 5000 ምትር መካዕብ እበን ወ13000 ምትር መካዕብ ጨበል ክምሰል ትጃምዐ አብርሀ። ሙዲር ምዴርየት አፍዐበት አሰይድ አሕመድ መሐመድ ኖር ረጀብ ሻቃ አሽቃል ክምሰል ገንሐ፣ ዲበ መጽእ ወክድ እተ ገብእ ክእነ ለመስል በራምጅ ዐማር፣ መሻረከት ናይ ክለን ጀሃት መጅተማዕ እግል ትዕበ አትፋቀደ። ምሽተርከት ለኬዋ እበ ትወቀለት እግል ለአተላሌ መዳላዮም እንደ አከደው፣ ሰዳይት አላት ኬዋ እግል ትግበእ እግሎም ጣልባም ህለው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ እብ ቃዘ ነአነብት ቱ። መደንይን አረይ ወሀደፍ ናይላ እስራኤል ዲብ መንጠቀት ቃዘ ትወድዩ ለህሌት ህጁማት ጋብአም ክምሰል ህለው መነዘመት መጅልስ ቅራን ወብዕዳት መአሰሳት ሸርሐያ። እሊ ለተሐበረ እስራኤል ዲብ ዮም 31 ኦክቶበር ዲብ ቃዘ ዲበ ሀለ መዐስከር ሽዕቱራም እበ እጅሬቱ ህጁም ዝያድ 200 አጀኒት ወእንስ ሐቆ ለትቀተለው ክምሰልቱ ተአመረ። እበ ዲብ መዐስከር ሽዕቱራም ጀበልያ እብ ድቁብ ቀናብል ለገብአ ለክፍ ዝያድ 150 ክምሰል ትጃርሐው ለሐበረው ሰብ መቅደረት ዓፍየት፣ መጅተመዕ ዐለም ዲብ መደንይን ጀረ ለህሌት ዐዛብ እግል ልክራዕ ዶሩ እግል ለአውፌ ትላከው። እስራኤል እተ ሐልፈ ወቅት ቅሩብ እት ቅጣዕ ቃዛ ዲበ ህሌት እስብዳልየት እበ እጅሬቱ እሊ ለመስል ለክፍ አስላሕ ክቡድ ዝያድ 500 መደንይን ክምሰል ቀተለው ለልትዘከር ቱ። ለህጁም ሐረከት ሐማስ እስክ ኢበዴት ክምሰል ኢተአበጥሩ ተሐብር ለህሌት እስራኤል፣ ዐመልያት ዴሽ አጋርመ እንብትት ክምሰል ህሌት ሐበረት። እብሊ ህዬ፣ ሐድ 9000 ባጽሕ ለሀለ ዕልብ ማይታም ፈለስጢንይን ዲብ መደት ሐጫር እብ ዕጹፋት እግል ሊዚድ ክምሰል ቀድር ፈርሀት ህሌት። እበ ምን መአንበት ወርሕ ኦክቶበር ለአንበተ ህጁማት ዝያድ 23000 ነፈር ክምሰል ተሓከረው ወብንየት ተሕትየት ቅጣዕ ቃዛ ክምሰል ደመረት ልትሸረሕ ህለ። ሕኩመት ፓኪስታን እብ አሳስ ለአፍገረቱ ቀራር፣ በረ ምን ቃኑን ላቶም ላጅኢን ምን ዮም 31 ኦክቶበር እንደ አንበተት ምን ዐደ እግል ልፍገሮ ክምሰል አንበተው ሸርሐት። እተ ትዘከረት ዕለት ሌጠ ዝያድ 100000 ውላድ አፍጋኒስታን ላጅኢን ምን ፓኪስታን ክምሰል ፈግረው ልትሸረሕ ዲብ ሀላ፣ አላፍ ብዕዳም ዲብ ሕዱድ ክርዓም ክምሰል ህለውመ ተአመረ። ሕኩመት ፓኪስታን ዲብ ዐደ ለህለው በረ ምን ቃኑን ላቶም ላጅኢን እስክ ዮም 31 ኦክቶበር እግል ልፍገሮ እለ ለትሰረረተ ህዬ እብ ቀስብ ምስዳር ክምሰል ትነስእ ዲቦም ሕዝርት ክምሰል ዐለት ለልትዘከር ቱ። እት ፓኪስታን ምነ ህለው ዝያድ 4 ሚልዮን በረ ምን ቃኑን ላቶም ላጅኢን ለሰር ምኖም ውላድ አፍጋኒስታን ክምሰልቶም ልትአመር። ምን ሐረስ እሊ ህዬ፣ ድግነ ናይ እሎም ላጅኢን ዲብ አፍጋኒስታን ክሉቅ ለሀላ መሻክል እቅትሳድ ዝያድ እግል ትኬልሙ ክምሰል ቀድር መተቅብለት ለአፍህሞ። እት አፍጋኒስታን እብ ሰበብለ እግል 20 ሰነት ለአተላሌት ፊራሮ ዐስከርየት አሜሪካ ለመጽእ መሻክል ኢመስኩበት፣ ሐድ 28 ሚልዮን መዋጥን ናይለ ዐድ እደ ራድኢት ለልታከው ክምሰልቶም ተቃሪር ለአክድ። እት ህንድ ዲብ 815 ሚልዮን ናይ ብሕተ ወሳይቅ መዋጥኒን ህጁማት ሳይበር ክምሰል ጀራ ልትሐበር ሀላ። ለአትከሸፈ ወሳይቅ እግል ጅንስያት፣ ጀዋዛት፣ ሕሳባት ባንክ ወዕልብ ተለፎናት ክምሰል ሸምል ምእምረት ህንድ ሕቡራም ህለው። ለህጁም አተላላይ ናይላ ማል እግል ረኪብ ዲብ ለትፈናተ ድወል ገብእ ለሀለ ህጁማት ሳይበር እግል ልግበእ ክምሰል ቀድር ለሸርሐት ሕኩመት ህንድ፣ ለእግሉ አጅረው አንፋል እግል ረኪብ ተሕቂቃት ገብእ ክምሰል ሀለ አፍሀመት። እት ህንድ ህጁማት ሳይበር ጀረ ለሀለ እሊ ናይ ሰልፍ ክምሰል ኢኮን፣ እሊ ናይ አዘ ላኪን እብ ኑዕየቱ ወቅያሱ ፍንቱይ ክምሰልቱ ተቃሪር ለሐብር። ህጁማት ሳይበር ምን አግዳ ፈርሀት ዲብ ኢመስኩበት ዐለም ጋብእ ክምሰል ሀላ ልትአመር። ሐይሳም ወሐይሳት አክባር እግል ለሐልፌኩም አርእሱ እብ ድግማን። እት ዐዲ ኳላ ዛህረት አንበጣ ዕጨይ ሐን መራቀበት ተአቴ። ፖሊስ ትራፊክ አቅሊም ዐንሰበ ሰብ መካይን እብ ንዛም እግል ሊጊሶ ወብቆት እግል ለአንቅሶ ትላከ። ዐዲ ቀይሕ እግል ፈዳብያም ደረሰ መአንብታይት፣ ምግባይት ወካልአይት ደረጀት ጀዋይዝ ተህየበ። እስራኤል ዲብ ቅጣዕ ቃዛ ትወዲ ለህሌት ህጁማት መደንይን ለአስተህደፈ ክምሰልቱ መጅልስ ቅራን አትዐገበ። ፓክስታን በረ ምን ቃኑን ላቶም ላጅኢን ትዳገን። ህንድ ዲብ ወሳይቅ ብሕታ መዋጥኒና ህጁማት ሳይበር ጀራ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ ዮም ምሴት አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።